ဖေရဖေရတပည့်တော်တို့သည်ဖေရတပည့်တော်တို့သည်တန္တရာဝဆင်းရဲမှတန္တရာဝဆင်းရဲမှလွန်မြောက်၍လွန်မြောက်၍နိဗ္ဗာန်ကိုနိဗ္ဗာန်ကိုမျက်မှောက်ပြုပါရာချင်းမျက်မှောက်ပြုပါရာချင်းအကျိုးငါအကျိုးငါဖေရတရားဖေရတရားတန်ခါတိဟုသောတန်ခါတိဟုသောရတနာမြတ်သုံးပါးနှင့်ရတနာမြတ်သုံးပါးနှင့်အင်္ဂါ၅ပါးရှိသောအင်္ဂါ၅ပါးရှိသောသီလတော်မြတ်သီလတော်မြတ်သိက္ခာပုဒ္ဓကိုသိက္ခာပုဒ္ဓကိုကျင့်သုံးခံယူကျင့်သုံးခံယူတောက်တည်ပါ၏တောက်တည်ပါ၏အရှင်ဖေယအရှင်ဖေယအပ္ပမတေနသမ္မာတိတံအမဘန္နိပါအရှင်ဖေယမိမိတို့ရဲ့ချမ်းသာသောဣရိယာပုတ်များနဲ့တရားများနာကြနိုင်ပါပြီ။ယနေ့မိမိတို့ကိုမောင်းတော်မြေစင်းဒီသမထဝိပဿနာကျင့်စဉ်များတဲ့ကသင်္ကန်းစာနှစ်ခုတင် जा ပြီမှာဖြစ်ပါတယ်။လိသပြတ်စာသင်္ကန်းစာနဲ့အာနာပါနစရုဋ္ဌာနီသင်္ကန်းစာများတင် जा ပြီမှာဖြစ်ပါတယ်။မောင်းတော်မြေစင်းဒီဖြင့်သမထဝိပဿနာကျင့်စဉ်များကျင့်တဲ့အခါမှာပထမဆုံးတမာတိထူထောင်ရပါတယ်တမာတိထူထောင်တဲ့အပိုင်းမှာပထမဆင့်တတိမြဲဖို့ဝါယုဝမတ်တွေမှတ်ရပါတယ်ဝါယုဝမတ်တွေမှတ်လို့မို့အလင်းနမိတ်တွေရလာပြီဆိုရင်အလင်းနမိတ်ကိုစေစားပြီးတော့ရှင်မပွားများအထောက်ရတဲ့အာနာပါနဒုတိယနည်းဖျားဖို့သင်္ကန်းစာချုပ်ကုပြောင်းရပါတယ်အာနာပါနဒုတိယနေ့ဘုရားဘုသင်္ကန်းစာတို့ကုပြောင်းပြီးတဲ့နောက်အာနာပါနတတိယနေ့သုံးချက်တိပြည့်လို့ရပါတယ်ဘယ်လိုသုံးချက်တိတွေပြည့်လို့ပြီးသွားတဲ့နောက်မှတော့လိစာပြစာသင်္ကန်းစာနောက်အာနာပါနစရုဋ္ဌာနေ့သင်္ကန်းစာတို့ရှင်ဘပွားများအထုတ်ပြီးဝိပဿနာတို့ကုပြောင်းရမှာဖြစ်ပါတယ်ဒါကြောင့်ဒီနေ့အာနာပါနသီသပြတ်စာနဲ့အာနာပါနစရုဋ္ဌာနီငြိမ့်စိန်ပြီးသင်္ကန်းစာတို့ပြည့်လုပ်ပြီးတဲ့နောက်မှာမနက်ဖြန်မှာဝိပဿနာတို့ကိုပြောင်းတော့မှာဖြစ်ပါတယ်။ဒါကြောင့်ဒီနေ့အာနာပါနသီသပြတ်စာသင်္ကန်းစာနဲ့ငြိမ့်စိန်ပြီးသင်္ကန်းစာများသင်ကြားပေးမှာဖြစ်ပါတယ်။ဒါပြင်သီသပြတ်စာသင်္ကန်းစာဘယ်လိုလုပ်ရမလဲဆိုလို့ရှိရင်ရှေးဥစွာဝါယဝမတ်မှတ်ရပါမယ်။ဝါယဝမတ်မှတ်လို့မို့အလင်းနမိတ်လာပြီလို့ဆိုလို့ရှိရင်ကိုယ့်ရဲ့အလင်းနမိတ်ကိုခေါင်းပေါ်သို့တင်ရမှာပါအလင်းနမိတ်အလင်းနမိတ်ကိုခေါင်းပေါ်သို့တင်ပြီးသွားပြီဆိုရင်တခွားသီးလေးတွေလှိတယ်လို့မျိုးစိတ်နဲ့တစ်နှလုံးချင်းပိုက်စိတ်တိုက်ပြီးတော့အောက်ကိုဖြတ်ချရမှာပါစိတ်ကလေးနဲ့အောက်ကိုလှိပြီးတော့ဖြည်းဖြည်းချင်းလေးဖြတ်ပါစိတ်ကလေးနဲ့အောက်ကိုလှိပြီးတော့ဖြည်းဖြည်းချင်းလေးဖြတ်မယ်ဟုတ်ကောင်းအနေစပြီးတော့အောက်ကိုဆင်းသွားပြီးတော့ပြပြချင်းလေးဖြတ်ပါမယ်ပုံလေးကိုကြည့်ထားဖို့လိုအပ်ပါတယ်အောက်ကိုပြပြချင်းလေးလှိပြီးတော့စိတ်နဲ့ဖြတ်သွားပါမယ်ခါရောက်သွားပြီဆိုရင်ခဏနားပါမယ်နားပြီးသွားပြီဆိုရင်ကိုဖြတ်ခဲ့တဲ့အပိုင်းဘယ်လိုနေတယ်လဲဆိုတာကိုပြန်ကြည့်ပါမယ်ကြည့်ပြီးသွားပြီဆိုရင်ဆက်လက်ပြီးတော့ဖြတ်ပါမယ်အောက်ပိုင်းကိုဆက်လက်ပြီးတော့ဖြတ်ပါဖြတ်ပြီးသွားပြီဆိုရင်အထက်ကိုစိတ်နဲ့တက်လာပြီးတော့ဖြတ်ပါမယ်စိတ်နဲ့ပဲဖြတ်လာမယ်စိတ်လည်းပဲဖြတ်လာမယ်ခါရောက်ရင်နားပါမယ်နားပြီးသွားပြီဆိုရင်ထပ်ပိုင်းကဏ္ဍကိုစိတ်နဲ့ထပ်ပံပြီးတော့ဖြတ်ပါမယ်စိတ်နဲ့ဖြတ်ပါစိတ်နဲ့ဖြတ်ပါဖြတ်ပါဖြတ်ပါပြီးသွားပြီဆိုရင်အောက်ရှင်းပြီးတော့ဖြတ်ရမယ်ပုံတွေကတော့ခါရောက်ရင်နားရမှာဖြစ်ပါတယ်အဲ့ဒါလိုမျိုးအောက်ဆင်းလိုက်ထက်တယ်လိုက်ထက်တယ်လိုက်အောက်ဆင်းလိုက်ချင်းချင်းကာကာခေါက်ခေါက်ကာကာထက်ကာထက်ကာနဲ့ဖြတ်ရမှာဖြစ်ပါတယ်ဒါမျိုးပြုလုပ်တာကိုလိစာပြစာပြုလုပ်တယ်လို့ခေါ်ပါတယ်အဲ့ဒါလိုလိစာပြစာပြုလုပ်တဲ့အခါမှာလဲကျမ်းမာရေးမကောင်းတဲ့နေရာကိုတိကထားပြီးတော့ဖြတ်ပါကိုကအသေးမကောင်းဘူးဆိုတော့အသေးနေရာကိုတိကထားဖြတ်နှလုံးမကောင်းဘူးဆိုရင်နှလုံးနေရာကိုတိကထားဖြတ်ကြောက်ကမကောင်းဘူးဆိုရင်ကြောက်ကနေရာကိုအဓိကထားပြီးတော့ဖြတ်ချသွားပါ
จำไม่มาก่อนเดียวก็ที่กับเพียบพี่เราซีกุเมโซเย่เดียวกับพี่อาดีเดียวกินสีนั่งบาร์เดียร์ถ้าลีดาพี่จะถึงงานสาบะลีดาพี่จะถึงงานสาบแล้วพี่ตัวพี่สโลเชย์อาณาบานาสโลตันนี้ถึงงานสาบเลยพี่เราเกี่ยมบ้านเพียบบาร์เดียร์อาณาบานาเส้นลีเส้นเดียมาโซเย่อาณาบานาสโลตันนี้ถึงงานสาบก็ยาดาเก้าโซนี้เส้นเดียบบาร์เดียร์ ที่อาณาบรรณาสุดท้ายที่ยาตาดึงงานสาวกว่าจะเจนได้สวยเฉยเลยตัวปีรอดทายบุตัวบาร์เดทาวินที่อาณาบรรณาสุดท้ายที่ดึงงานสาวกบลูเลอร์มาเลยสวยเนาะวายวันมาไม่ยามมาเจ็บบาร์เดวายวันมาเลี้ยงโมเลนไม่ได้ไปสวยสิกรีเนยังเจมีสวยปีรอดทองทุกปุ่นเลยบ้างเส้นเดียบบ้างบ้าง ยังเซมีสอบีดอนาทีพิอาวุเปียนอยู่ได้ปะยังเซมีสอบีดอตระทองกูยังเซมีสอบีดอนาทีพิอาวุเปียนอยู่ยังเซมีตระทองบุยังเซมีนาทีพิอาเปียนอยู่ยังเซมีเอ็ดลูกปูบายวามยาดอ ถ้ามาเราเรียนไม่ดีจะท้องตัวยาวทีเดียวที่พี่เจเนตท้องยาวตัวเราเป็นเนี่ยนาทีวันนี้มาเป็นยิ่งนานเป็นเวลาเราเป็นอาจจะรู้ยิ่งนานเวลาวิสุลุชิเองนาทีวันนี้มาเป็นอายุท้าปีเราเนี่ยยาตาลิโอคันท้าปีเราเนี่ยบ้างนอกจากยิ่งเนี่ยยาตาลิอับยาวตัวเบาอีสุลุชิเองเนาะเสร็จปีเราวายวันบ้างยิ่งเต็มปีเสร็จปีเราเลวยามาเปียบไป เราไม่ได้ผ่านมาเอาเดินดูที่อาศัยเชิงลงงานไม่ใช่บ่าวที่นี่เลยใช่ไหมมหาบ่าวเราเนี่ยเนี่ยยาตาบุเบติกาท้าปีดอกจะอ๋อจูซาบะแต่จะติดติดงานสันนักคือที่ทราบจะติดงานสันเนี่ยยิ่งเสียบติดงานสันดูจูซาบะมีอัตถุบาหรือเปล่าใจเย็นที่อันนี้ก่อนจะว่าตัวนี้ตาตา